ການເລືອກອາຫານລະ ເຮົາເລືອກຈັ່ງໃດພໍ່? ດຽວນີ້ພໍ່ເກຍຫົວອາຫານປາຄໍ່ໂປຣຕີນ 40 ເພາະວ່າການຈະເລີນເຕີບໂຕມັນໃຫຍ່ເລັວກວ່າກັນ. ແຕ່ວ່າຄັນຕົ້ນທຶນເຮົາໜ້ອຍ ເຮົາໃສ່ໂປຣຕີນ 32 ກໍໄດ້ ເຮົາມາເສີມວິຕາມິນຊີເອົາ ມາເສີມວິຕາມິນ ແລ້ວກໍອາຫານເສີມເຮົາລະ ເຮັດຈັ່ງໃດກໍໄດ້ທີ່ວ່າໃຫ້ມັນຂຶ້ນມາຮອດ 40. ເຮົາໃສ່ອາຫານຂອງອີ່ຫຍັງໄດ້ແດ່ໃນການລ້ຽງປາ? ໄດ້ໝົດສູ່ອາຫານ ອາຫານກົບກໍໄດ້. ອໍ ບໍ່ ແຕ່ວ່າເມັດໄຊນ້ອຍ ມັນຊິບໍ່ມີອາຫານກົບ ມັນຊິໃຫຍ່ກວ່າຂອງອາຫານປາຄໍ່ອີກເນາະ ໃຫຍ່ອີກໜ້ອຍໜຶ່ງ. ຄັບ. ຊຸມໄຮເກດ ເມັດເລັກທີ່ສຸດເນີ້ຍ ສອບໜຶ່ງກໍ 1000 ກວ່າບາດ. ຄັບ. ຊຸມນັ້ນມັນຊິສຳລັບປາ 12 ເຊັນ 13 ເຊັນ ເຮົາຄ່ອຍຂຸນອາຫານໄດ້ເລີຍ ມັນກິນໄດ້. ສະແດງວ່າການເລືອກອາຫານປາຄໍ່ ເພາະວ່າເມັດມັນນ້ອຍ. ເມັດມັນນ້ອຍ. ອໍ ອັນນີ້ເພາະວ່າຜົມກໍບໍ່ເຄີຍລ້ຽງປາເນາະ ຜົມ ຄັບ ຖາມ ເມັດມັນນ້ອຍ ເພາະວ່າຊ່ວງມັນນ້ອຍຢູ່ປະມານ 15 ເຊັນນີ້ ມັນຕ້ອງກິນອາຫານເມັດນ້ອຍກ່ອນ. ຄັບ. ບາດນີ້ພໍມັນໃຫຍ່ຂຶ້ນມາ ເຮົາກໍຄ່ອຍເພີ່ມມາເມັດໃຫຍ່ຂຶ້ນໜ້ອຍໜຶ່ງ. ຄັບ ຄັບ ແຕ່ສຳຄັນຄືເລືອກໂປຣຕີນ ເລືອກໂປຣຕີນ ຢ່າງຕ່ຳກໍຄື 30 ແລ້ວຈັ່ງມາເສີມເອົາ. ຄັບ ເສີມເອົາ ຫຼືວ່າຊິເລືອກແບບ 40 ເຮົາມາເສີມເອົາ 40 ເລີຍ ມັນກໍໄປຂຶ້ນໄປຮອດ 50. ອໍ ຄັບ. ມັນກໍເລີຍຈະເລີນເຕີບໂຕ ມັນເລີຍພຸ່ງກວ່າກັນ. ຄຳວ່າເສີມນີ້ ເອົາອີ່ຫຍັງເສີມໄດ້ແດ່? ກໍສ່ວນມາກກໍມີແຕ່ວິຕາມິນເຮົາແຫຼະຄັບ.